ተለቪዝዮን ኤርትርያ ሰላም እት ቀድም ሓይሳም ወሓይሳት መተቅብለትና፣ እግል ለሰዓት ለለዳላ አኽባር ቀበት ዐድ ወካርጅ እንዴ ጸበጥኩም ማጽኩም ህሌኮ። ሰልፍ አርእስ አኽባር። ውዛረት ሐርስ ዝያድ 160,000 ሰወሲት እግል ሐረስቶት ወዘዐት። ዲብ ሙዲርየት ጎኘ በርናምጅ ሕፍዘት ማይ ወትርበት እብ ለትወቀለ እግል ልትሸቀ ዲቡ ቱ። እብ ሸባብ ገብእ ለሀላ ዐረሮት ገሮብ እግል ልትከረዕ ሰብ ምህነት ነስሐው። አሜሪካ ቀድያት ትጃረት እብ ገበይ ሲያሰት ምን ጽብጠት እግል ትትጀመል ቻይና ተሐሰበት። ጅምሁርየት ግብለት አፍሪቅያ ወአንጎላ ዲብ ተጠውር ዕላቀተን ለረከዘ ህድግ ወደያ። እትሓድ ኤውሮጳ ዲብ ጣቀት ሩስያ ምን መተንካብ እግል ለአባሪ ክምሰል ኢቀድር እብ ድግማን ሐበራ። ተፋሲል አኽባር። ውዛረት ሐርስ ደማነት ለበ ሙነት እግል ኩሉ፣ ዲብ ኩሉ ላልብል እስትራተጂ እግል ልትዓወት እባ ትወድዩ ለህሌት ጅህድ፣ ዲብ ወራታት ትጃረት ተዋብ ደወርህ ወቤጭ ለትፈረረው ሐረስቶት እግል አትናያት ዝያድ 161,000 ሰወሲት እብ ዐውል ራትዕ ወዘዐት። እለን ምን ካርጅ ለአተያ ሰወሲ ምን አቃሊም ለተሐረው 203 ሰብ መሰል ሰኔት መተውበት ደወርህ እብ አሳስ ጠለባቶም ክምሰል ትካፈለያ ፈርዕ ዐማር ብቅል ወሐይዋናት ሐበራ። ለእብ ገበይ አዝበዮት ለተሀየበያ ሰወሲ እግል አቅሊም ምግብ ዝያድ 87,000፣ እግል አቅሊም ግብለት ዝያድ 35,000፣ እግል አቅሊም ዐንሰበ ዝያድ 31,000፣ እግል አቅሊም ቅብለት በሐር ቀየሕ ዝያድ 14,000፣ እግል አቅሊም ጋሽ በርከ ህዬ ዝያድ 1200 ክምሰል ትካፈለያ ለሐበረ ለፈርዕ፣ ዲብ ሐምስ ወርሕ ወሰር ዕምረን ወሊድ ቤጭ ሰበት ለአነብታ፣ ጠለብ ቤጭ እግል ወጀዶት ዶር ክምሰል ለሀለ እግለን አትአመረት። ለውዛረት እብ ተውሳክ ዝያድ 13,000 ሰወሲት እንደ ዓቤት ወቤጭ እንደ አፍሬት ምስል ሓለት ጀው ወአርድ ክም ናስብ እንደ ወዴት እግል ግብለት በሐር ቀያሕ ክምሰል ተሀይብ እሙር ሀላ። 600 ሰወሲት ለተሀየበ ዲብ ዳዕሮ ቃውሎስ ለነብር አሰይድ ከሰተ መሓሪ እተ ለቀደመዩ ረአይ፣ ለሰወሲት ዲብ አተላላይ ሽቅሉ ወአትሓያስ መናበረቱ ዶር ክምሰል ለአገድያ እንደ አምነ፣ ዲብ ለትትሐዘ ደረጀት አስክ በጽሐ ለትትሐዘ መራዐየት ክምሰል ወደ እግለን ሐበራ። መትነፈዓይ ለበክት እንደ ገብአ 300 ሰወሲት ለተሀየበ ዲብ ዐዲ መንጎንቲ ለትነብር አሰይደ እጸገነት እብ ተውሳክ፣ እብ ለረክበቱ በክት ቤጭ እንደ አፍሬተ ጠለባት ዕዳጋ ናይ ድዋራ እግል ተአትምም ጅህድ ክምሰል ትወዴ አከደት። ዲብ ሙዲርየት ጎኘ እተይ ሐርስ እግል ለዐቤ በርናምጅ ሕፍዘት ማይ ወትርበት እብ ለትነዘመት ገበይ ክምሰል ልትከደም ዲቡ፣ እት ዮም 12 ዲሰምበር እተ ለገብአ እጅትማዕ ተሐበራ። መመቅርሐይ ሽቁል ናይለ ሙዲርየት አሰይድ የማነ መሓሪ እተ ለቀደመዩ ተቅሪር፣ እት ሰነት 2024 ሕፍዘት ማይ ወትርበት ቀደም መዳሊት መሕረስ ወመሕረስ ንዙም፣ ሐየቦት ትጃረት ንዋይ ወሐርስ ብሩር፣ አትሳናይ ወአትአታታይ ሐዲስ ክጡጥ ማይ በርናምጅ ሸትል ክምሰልሁመ ፋኢደት ፍድኢት ድድ ሕማም እንካኒፎ ወሩቤላ ለከምክም በርናምጅ ክምሰል ገብአ እንደ አሸረ፣ አስረቶት ክሽበ አንሳይት ወህዳይ ስነት አዳም ሊበጽሐ ክምሰልሁመ፣ ዕምሮም እግል ምህሮ ለተመ ደረሰ ክምሰል ደርሰ ወዲ ለሽቁል ለጠልብ ወራት ክምሰልቱ አብርሃ። ዮም ዓመት እበ ለዐለት ከረም ቅዝር ዲብ 12,000 ሄክታር ማሼለ፣ ብልቱብ ወስምስም ክምሰል ዘርአ ወሐድ 50,000 ኩንታል እግል ልጃቀፍ ክምሰል ልትሰአ እንደ አሸረ፣ ሐረስቶት እግል ለሔሰት እተይ ዲብ ሕፍዘት ትርበት ወማይ እግል ልረክዞ ወምክር ሰብ ምህነት እግል ልተብዖ ተሐሰበ። አሰይድ የማነ ዲብ ደንጎበ፣ ሕፍዘት ትርበት ወማይ ዲብ አካናት ሐርስ፣ ካረሮት መዳንን፣ ሐየቦት ደራይብ ሕኩመት፣ አስንዮት መድረሰት አሱጋ፣ ክምሰልሁመ ዲብ ከዛናት ማይ ሕፍዝ ውድየት፣ ፍድኢት እንሱስ ወሸትል፣ ሽቅየት መትጸበር ዐመሲ፣ አስንዮት መሽከፍ ወሓይዝ ተካውዳ፣ እት ሰነት 2025 እግል ልትሸቀ ስታት ጋብ እግሉ ለሀላ በርናምጅ ክምቱ አብርሃ። መሻርከት ዲብ ደንጎባ መትከምከም ደገጊት እግል ልትሸፈግ አው እግል ልትሻፈግ፣ እብ ወሓይዝ ለከርበ ጽርግያታት ረድምየት እግል ልስነ፣ መሕገዝ አክትበት ዲብ መዳርስ ሐል እግል ልርከብ፣ አስባብ ተሪፍ ወአትካራም ደረሰ እግል ልትአመር፣ ሕፍዝ እግል ልግበእ፣ መሽከፍ ወሓይዝ መጎራይብ ጎጪ ወሀተር ድዋ ሄኒ እግል ልስነ ለልብል አራእ ቀደመው። መክተብ መሕበር ወጠን ምስኩናም ምሔርበት ዲብ ሙዲርየት ስነይ መናበረት አንፋሩ እግል ልትሓየስ እብ ነሻጥ ከድም ክምሰል ሀለ ሐበረ። መስኡል ለመክተብ አሰይድ መሐመድ ኑር ዐሊ ሰይድ፣ አንፋር ወብዕዳም ጀሃት ዲበ ለሐድረው ዲበ መናሰበት ዲብላ ለቀደመዩ ሸርሕ፣ መሕበር ሓለት አንፋር እግል ጠወሮት ዲብ ረአስላ እብ ናይ ከርስ መቅደረቱ ለወድዩ በርናምጅ፣ ዲብ ትጃረት ሐርስ ወመጃላት ብዕድ እግል ልሽቀው ምስል ሙሽተርከት ሽቅል እንደ ተዓወኖ አብካት ክምሰል ለአጠፍሕ ወክምሰል ሰዴ አትአመራ። ዲብ መጃል ሐርስ ለከድሞ አንፋር ምስል መሽሩዕ ዐማር ሐርስ ስነይ ዐሊ ግድር እብ መተዓዋን እብ ክምኩም እግል ለዐምሮ አብካት ክምሰል ጠፍሐ እግሎም ወለትትሐመድ እተይ ክምሰል ጃቀፈው አሰይድ መሐመድ ኑር እብ ተውሳክ ወደሐ። ዲብ መጃል ዓፍየት ሄኒ አንፋር ምንላ ለአፈጉሩ ሐድ 70 ምእታይት መሕበር ክምሰል ሰድዮም እብ ተውሳክ አፍሀማ። ሙዲር ሙዲርየት ስነይ አሰይድ ስዩም ገብረ ኢየሱስ እብ ጀህቱ፣ ምስኩናም ነፍሶም እግል ልቅደሮ ለወዱ ጅህድ እንደ ሐመዳ፣ እግል ምስኩናም ምሕርበት ስድየት መስኡልየት ወጠን ሰበት ቱ፣ ሸዐብ ለወድያ ሰዳይት ወለለአርአያ ሸፋገት ዲብ ሸቅል እግል ትተላሌ ህዬ ተሐሰበ። መክተብ መሕበር ወጠን ሸባብ ወደረሰ ኤረትርያ ሙዲርየት ግንዳዕ በቃዐት ወመሻረከት ደረሰ ዲብ ተዕሊም እግል ልትወቀል ለአመመ አትፋዝዖት ምን 25 ኖቨምበር አስክ 2 ዲሰምበር ዲብ 18 መዳርስ ምግባይት ወካልኣይት ደረጀት ነዘመ። ለእብ ሕሱራም ጀሃት ለገብአ አትፋዝዖት መሓደራት እምበል ምህሮ ለትትበጸሕ ዐውቴ ክምሰል ኢሀሌት እንደ ወደሐ፣ መትሐሳሮም ዲብ ምህሮ እግል ልወቅሎ አስክ ደንጎባ እግል ለአተላሉ እግል ልፈድቦ እግል አትናየቶቶም ለአመማቱ። አትካራም ምን ዐግሎ ተዕሊም እብ ፍንቱይ ዲብ አንሳት ዲብ ልትኬለም ገይስ ሰበት ሀላ፣ ዋልዴን መታብዐት እግል ሊደው እንደ ተሐሰበ ህዬ፣ ዲብ ወጠንያይ እምትሓን ሳምናይ ፈስል ለትትረአ ድህርት ፍገሪት እግል ወቀሎት፣ ዲብላ ገብአ ሀላ ጅህድ መዓወነት ለጅነት ዋልዴን ወመሻረከት ጀሃት እግል ትተረድ አትፋቀደ። ደረሰ ለትፈተሐ እግሎም በክት ምህሮ እብ ዋጅብ እግል ልትነፈዖ እቡ እንደ ትፋኖ፣ መሕበር ወጠን ሸባብ ወደረሰ ዲብ ደረሰ ለልትረአ ድዕፍ እግል ልርታዕ ምስል ኩሎም ሙሽተርከት ክምሰል ሸቄ ወደሐ። እብ ሸባብ ገብእ ለሀለ ዓረሮት ዲብ ዓፍየት ወመሻክል ብዕድ ሰበት ሰብብ እብ ፈዛዐት እግል ልትከረዕ ክምሰል ወጅብ ሰብ ምህነት ነስሖ። ተፋሲሉ ምን መንሱር ዐስማን። ምን እስብዳልየት መርጀዕየት አቅሊም ግብለት ዶክተር ሳምሶም አባይ እግል ኤሪናት ለሀበየ ሐብሬ፣ እግል ዓረሮት ገሮብ በህለት ወቁጥ ለልትነፈዕ እቡ በልሒት ሓጃት፣ እግል ለለዐደ ሕማማት ክም HIV ኤድስ፣ ስፌር B ወስፌር C ሰበቦት ለከልቆ አብካት ርሒብ ክምቱ፣ ምን እሊ እንደ ሐልፋመ ዲብ ቀርበት ለለአተየ ቀለም መእረር ሸዲድ እንደ ሰበበ፣ አስክ ዲብ ቀሪጭ ወሞት እግል ለአብጽሕ ክም ቀድር ወደሐ። ዓረሮት ገሮብ በህለት ወቁጥ እብ ምስጢር ልእከት ለልሓልፍ ዕላመት ሐሽም ምጅርሚን፣ እስትዕማር ለሸርሕ ወብዕድ እንደ ገብአ ክም አስተብዳ ለሸርሐ ዶክተር ሳምሶም፣ እትለ መደት እላ ዲብ ሸባብ ላቶም ተብዕን ወአንሳት ዐድና ልትርኤ ለሀለ ላኪን፣ ምስል ዓዳት ወሰዋልፍ መጅተማዕና ለኢናስብ ምን ሰዋልፍና ለለአፈግረና ርሳለት ካጥየት ለልሀይብ ሰበት ቱ፣ እግል ልስረት ክም ቡ ሳደቀ ዲቡ። እብ ተሐት 25 ሰነት ለዕምሮም ለልትነሰእ ምስዳራት ወቀራራት ፍገሪት ለኢበሽላ ወአፍካር ሳይሐት ለኢፈክር ሰበት ቱ፣ መጅተማዕ እብ ዓመት ዋልዴን፣ መደርሲን ወሜርሐት ደያናት ህዬ እብ ፍንቱይ ዲብ ብቆት ለተአተ ሕርየት ምን ሂበት እንደ ትጀመለው፣ እግል አጀኒቶም እትጃህ ሰኒ ለለአጸብጦ ወለታብዖ እግል ልግብኦ ወለ ቀድየት እህትማም እግል ልሆብ አትፋና። ዲብ መራሕል ሐያት ለልትረኤ አክጣእ ዳይም ወሽንርቡ ለኢበዴ ሰበት ቱ፣ ሸባብ ፋዝዓም ወምን ናይ ዶሉ ወኬን ለለሐስቦ እግል ልግብኦ ለአትፋቀዳ ዶክተር ሳምሶም፣ ዲብ ዐድና ለፈሬ አሽቃል ፈን እግል ሸባብ ምን ዓዳት ወሰዋልፍ መጅተመዖም ለለአረይም እግል ኢልግባእ፣ ኬትበት ወዳይረክተራት መስኡልየት ወጠን እግል ልርፍዖ ተሐሰባ። ዲብ ሙዲርየት ገለብ እዳረት ደዋይሕ ቅሩሕ ሸዐብ እንደ ትከምከመ መትነፈዓይ መአሰሳት መሕበራዊ ክደማት እብ ዓመት ዓፍየት ህዬ እብ ፍንቱይ እግል ልግባእ ለአንበታ ወራት እግል ልትሸቀ ዲቡ መስኡል መርከዝ ዓፍየት ምሕላብ ሴድያይ ነርስ የማነ ክፍለ ገርጊሽ አትፋቀዳ። ለመርከዝ ዓፍየት እግል ስካን እዳረት ደዋይሕ ቅሩሕ ምሕላብ ወአይባባ ከደማት ክምሰል ተሀይብ እንደ ሐበረ፣ ናይላ ዲብ ለኢናስብ አካናት ለነብሮ ከደማት እግል ልርከቦ ሰለስ አጋር ሐካይም እንደ ትወዘዐው ዲብ ሽቅል ፍሩራም ክምሰል ህለው እንደ አሸረ፣ ሸዐብ ዲብ ምግባይ አካን እንደ ትከምከመ ምን ገብእ ለታመመ ከደማት እግል ልርከብ ክምሰል ቀድር አፍሀመ። ዲብላ ድዋራት ለለአስፍ ሓላት መላርየት ክምሰል ኢሀለ ለሐበረ ሰይድ የማነ፣ ምስል ለሙሽተርከት ጀሃት እብ መትዓዋን ለገብእ አትፋዝዖት ወመታብዐት ክምሰልሁመ፣ ለልትነዘም ናይ ክል ሳምን ነዳፈት ድዋር ወመትነፈዐት ላሙስየት ሕልፍ ሕልፍ እንደ ቤላ ለልትረአ ሕማም ዲብ ራቀቦት ዶር ክምሰልቡ ሐበረ። ሸዐብ ዲብ መታብዐት ቀደም ውላደት ወፍድኢት ብጽሕት ለህሌት ፈዛዐት እንደ ሐመደ ሄኒ፣ ወሊድ ዲብ መአሰሳት ዓፍየት ድሁር ሰበት ሀላ፣ እግል መትጸበር ዐመሲ ከደማት ለተሀይብ ቤት ብኒት ክምሰል ህሌት ህዬ ወደሐ። ፍርቀት ዓዳት ሳዋ ናይ መርከዝ ተእሂል ቅዋት ድፋዕ ኤረትርያ፣ ዲብ መትከምካም ደገጊት ወዐቦት መሻረከት ተዕሊም ለረከዘ ዕፌ ናይ አትፋዝዖት እት እቅሊም ጋሽ በርካ ወዴት። ለምን 13 ኦክቶበር አስክ 3 ዲሰምበር ለገብአ በርናምጅ ዓዳት፣ ዲብ ሳዋ ለህለው አንፋር 37ይት ደውረት ክድመት ወጠን ደረሰ ካልኣይት ደረጀት መድረሰት ዋርሳይ ይከአሎ እንደ አንበተት፣ ዲብ ሙዲርያት ፎርቶ ሳዋ፣ ድጌ፣ ከርከበት ወሰልዓ ክምሰል አተላላ፣ መስኡል ፈርዕ ዓዳት ናይላ መርከዝ ሻብ ጸጋይ ተስፎም ሸርሐ። ቅያደት መርከዝ ተእሂል ቅዋት ድፋዕ ምስል እዳረት እቅሊም ጋሽ በርካ እብ መትዓዋን ለነዘመው ዕፌ አትፋዝዖት፣ ዲብ ዶር ተዕሊም ወመትከምካም ደገጊት ለህሌት ፈሀም ድህርት እግል ወቀሎት ለአመማቱ። ክም ክፋል ናይለ በርናምጅ፣ አንፋር ለሐሽም ምስል ዐባይ ዐድ ወሸባብ አፍካር ወተጃርብ ልትባደሎ ዲብ ህለው፣ እት ሰነት 1967 ዲብ ዐድ እኩድ እብ ንዛም እስትዕማር አጼ ሀይለስላሴ ለትቀጠለው 99 አብርያ ለትቀበረው ዲቡ አቅብር በጽሐው። ጀውለት አትፋዝዖት ፍርቀት ዓዳት መርከዝ ተእሂል ቅዋት ድፋዕ ኤረትርያ ለመጽእ ሰነት እብ ደረጀት ወጠን እብ ለትወቀለ እግል ለአተላሌ ስታት ክምሰል ሀላ ለትረከበት ሐብሬ አፍሀመት። ሓይሳም መተቅብለትና ለአስክ እላ ታብዐኩሙ አክባር ቀበት ዐድ ቱ፣ ሐቆ እላ መትዓደይት ዲብ አክባር ካርጅ እግል ንሕለፍ ቱ። አሜሪካ ቀድያት ትጃረት እብ ገበይ ስያሰት ምን ጽብጠት እግል ትብጠር ምኑ ቻይና ተሐሰበት። እለ ለተሐበረ አሜሪካ፣ ፈርያት ቴክኖሎጂ ቻይና አግዳ ፈርሀት አምን ጋብአ ህላ ዲብ ትብል ሸክወት ሐቆለ ቀደመት ቱ። ሸክወት አተላላይ ናይላ አሜሪካ መትቀዳምላ ደውለት ዲብ መጃል እቅትሳድ፣ ትጃረት ወቴክኖሎጂ ሕዱድ እግል ቲደ እግሉ ትወድዩ ለጸንሐት ዘማት ክምሰልቱ ሸክወት ለቀደመት ውዛረት ካርጅየት ቻይና፣ ተጠወራቱ እብ ሕስር ክምሰል ታብዑ አፍሀመት። አሜሪካ እብ ሸክወት ፈርሀት አምን ዲብ መአሰሳት ቴክኖሎጂ ወሐብረ ቻይና መነዕ እብ መደጋጋም ዲብ ትቀርር ክምሰል ጸንሐት ተቃሪር ለአፍህሞ። ቻይና ዲብ መጃል ቴክኖሎጂ ተጠውር ሻፍግ ምንላ ለርእያ ለህለያ ድወል ዓለም ክምሰልታ ልትአመር። ጅምሁርየት ግብለት አፍሪቅያ ወአንጎላ ማሌ 12 ዲሰምበር ዲብ ተጠውር ዕላቀት ለረከዘ ህድግ ሜርሐት ወደያ። ሲራል ራማፎዛ ወጆዋ ሉዋንሬኮ ዲብ መዲነት ፕሪቶርያ ለወደው ህድግ፣ እብ አሳስ ሸራከት እቅትሳድ እግል ትተረድ ለአመመ ክምሰልቱ ተሐበረ። ግብለት አፍሪቅያ ወአንጎላ ዲብለ መናሰበት ዲብ መጃላት ሐርስ፣ እቅትሳድ፣ ጣቀት፣ ተዕሊም ወመዋሰላት ለበን መትዓዋን እግል ልጠውራ ለለአቀድረን እትፋቃት ፈረመያ። ክልኢተን ለደውለት ዲብ ዐቦት እቅትሳድ ወዐማር ዳይም ለወደያሁ ወራታት ሕበር፣ እተ ሰነት 2025 እግል ለዓብያሁ ክምሰልቱ ሕቡራት ህለያ። እትሓድ ኤውሮጳ ዲብ ጣቀት ሩስያ ምን መተንካብ እግል ለአባሬ ክምሰል ኢቀድራ እብ ድግማን ሐበራ። መፈውድ ጣቀት ለእትሓድ ዳን ጆርገንሰን እት ዮም 13 ዲሰምበር እተ ለቀደመዩ ሸርሕ፣ ዐደድ ዝበ እብ ፌሻይ ለልዳለ ጠቢዐታይ ጋዝ ሩስያ እት ለዐበ መጽእ ክምሰል ሀላ፣ ወድወል አዕዳእ እት ክል ወርሕ ቢልዮናት ዶላራት ለልትዋገም ጠቢዐታይ ጋዝ ምን ሩስያ ልትዛበያ ክምሰል ህለ አፍሀመ። እትሓድ ኤውሮጳ እትለ ሰነት ጎነ ዐደድ ምን ሩስያ ለልትዛበዩ ጠቢዐታይ ጋዝ ዲብ 10 ምእታይት እግል ልክረዩ ስታት ምንመ ዐለ እግሉ፣ እብ መቃብል ለዐደድ ዲብ 20 ምእታይት ክምሰል በጽሐ ተሐበረ። ድወል አንፋር እትሓድ ኤውሮጳ ዲብ እተይ ጠቢዐታይ ጋዝ ሩስያ ለጸንሐ እግለን መተንካብ እግል ለአንቅሳ ለነስአያሁ ምስዳራት ዲብ እቅትሳደን ኢመስኩበት ክምሰል ከልቃ ሰብ መቅደረት ለመጃል ለሐብሮ። ድወል ምውዳቅ ጸሓይ ሐርብ ዩክረይን ለአትመሳመሰያ ዲብ ሩስያ ሐቆለ ነስአያሁ ምስዳራት እቅትሳድ ሩስያ ዲብለ ድወል ለትነድኡ ብዝሐ ጠቢዐታይ ጋዝ እት ረአስ አንቀሶታ ወራታት ዝበ እብ ዕምለት ሩብል እግል ልግበእ ክምሰል ቀረረት ልትዘከር። ከግድም ሐይሳም ወሐይሳት መተቅብለትና እግል ለሰዓት ለነዳና አክባር ቀበት ዐድ ወካርጅ ዲብለ እትሙማም ህሌና። መታብዐትኩም ዲብ አሐምድ አርእስ አክባር እንደ ቀረእኮ እግል ልሳረሕ። ውዛረት ሐርስ ዝያድ 160,000 ሰወሲት እግል ሐረስቶት ወዘዐት። ዲብ ሙዲርየት ጎኘ በርናምጅ ሕፍዘት ማይ ወትርበት እብ ለትወቀለ እግል ልትሸቀ ቱ። እብ ሸባብ ገብእ ለሀላ ዐረሮት ገሮብ እግል ልትከረዕ ሰብ ምህነት መክረው። አሜሪካ ቀድያት ትጃረት እብ ገበይ ሲያሰት ምን ጽብጠት እግል ትፍጠር ምኑ ቻይና ተሐሰበት። ጅምሁርየት ግብለት አፍሪቅያ ወአንጎላ ዲብ ተጠውር ዐላቀተን ለረከዘ ህድግ ወደያ። እትሓድ ኤውሮጳ ዲብ ጣቀት ሩስያ ምን መተንካብ እግል ለአባረ ክምሰል ኢቀድር እብ ድግማን ሐበራ። ደሐን አምሱ።